ူတို့စဉ်လွတ်လပ်မှုမရှိအောင်ဘသူကပြိထားတယ်လို့ဆိုတော့ဟုတ်ဦးနဲ့တန်ရောစဉ်ရှိတဲ့ပုံစံတွေကသူပြိထားတယ်နော်နောက်သဲမဲ့ပစ္စည်းတွေကလည်းဦးတို့စဉ်ကိုပြိထားတယ်ຢากင်းကလည်းပြိတယ်လေကလည်းပြိတယ်ဦးတို့စဉ်နော်မှန်ပါဗျာအိမ်ကလည်းပြိတယ်သားရည်သမီးရည်မယားရည်စရည်ဒီပုံကိုရလည်းသူဖိထားတယ်။ဦးစင်ကဝန်ဆောင်နေရတဲ့ပုံကို။မှန်ပါပဲ။ဟောမြင်ရနော်။အဲ့ဒီဝန်တွေကိုဦးစင်ကကြိတ်မိတ်ပြီးရုံးနေရတာ။ဟုတ်လား။ရုံးရပါရဲ့ခင်ဗျာ။ဒါပြန်ကြတော့လည်းတယောက်ခဲကုန်းရောဒါခါပြန်ကြတော့လည်းတယောက်မြရပြီးတော့ဒီနောက်တာဝန်ပြီးရုံးရတယ်။အဲ့ဦးဇင်းတို့ဒီသိပ္ပံမှာလည်း gravitation နဲ့ power ဆိုတာဦးဇင်းတို့ဦးဇင်းတို့ဒီကဘာကြီးပေါ်ကနေလွတ်ထွက်သွားခုံလို့မရသေးဘူးဒီညှုံးနဲ့နော်မှန်ပါဗျာဘာဖြစ်လို့လဲဆိုတော့ကဘာဆွဲအားရှိအဲ့ဒါလို့ပဲဦးဇင်းစိန်ကိုပစ္စည်းတွေကဖိတယ်လို့ဆိုတဲ့နေရာမှာလေဘာကြောင့်ဒီပစ္စည်းတွေကဖိနိုင်တယ်လဲဆိုတော့ဦးသွန်းစိန်ကဆွဲထားတယ်နော်မှန်ပါဗျာဦးသွန်းတို့ကဘာကြီးကိုနင်းထားတယ်ကဘာကြီးကိုဦးသွန်းတို့ဖိထားတယ်ကိုကလွတ်ချင်ပါတယ်ဆိုပြီးတော့ကို့ရှိတဲ့အားဆောင်လေးနဲ့ခေါ်လို့ရတော့မလွတ်နိုင်ဘူးပြန်ကြမှာပဲနော်မှန်ပါဗျာဒီလိုဦးသွန်းစိန်ခေါင်းနိုင်မှ6ပြီပေါ့ဟုတ်လားမှန်ပါဗျာအဲကဘာအမြင့်ဆုံးချန်ပီယံဓာတ်ကြီးကို10ပြီတော့လွတ်အောင်ခုံရမယ်ဟုတ်လားအဲ့တော့ပဲခုံတိုင်းပြီးလို့ဒီဘဘာကြီးကိုပြန်ကြ။ဘာဖြစ်လို့လဲ။သူ့ဆွဲရအောင်။လောက်မယုံနိုင်ဘူး။ဟမ်။မှန်ပါဗျာ။အဲ့တော့လောက်မယုံနိုင်တော့သူ့ဘော်လေးပဲဝိတုပစ္စည်းတွေပြီးကြတယ်။အဲ့တော့ဥဒ္ဓစိန်ကလည်းပဲဝိတုပစ္စည်းတွေကိုဆွဲထားတယ်ဝိတုပစ္စည်းတွေကလည်းဥဒ္ဓစိန်ကိုပြီး။လူမှကြတော့ဆွဲအားဆိုတာဘယ်လိုလဲ။ဒီလိုသစ္စာလေးပါမှာသမုဒိယသစ္စာနော်မှန်ပါခင်ဗျာသမုဒိယသစ္စာဘယ်လိုဆွဲထားလဲဆိုတတ္တရတတ္တရအဘိနန္တိနီဆိုတဲ့စကားလုံးရှိတယ်နော်ရှိပါရဲ့ခင်ဗျာယာယန္တနာပောနုဘူဝိကာနန္ဒီရာကသဟကတတတ္တရတတ္တရအဘိနန္တိတဏှာတိဥသောသမုဒိယသစ္စာတဏှာလို့စကားလုံးပြောတာနော်မှန်ပါခင်ဗျာသစ္စာဆိုတဲ့နာမည်နဲ့ပြောတော့ဘုရားသစ္စာရေကူပေါက်တော့သင်ညိုထဲမှာစေတသိက်52ပါးရှိတယ်အဲ့ဒီ52ပါးတည်းကတဏှာဆိုတာဘာလို့လဲဆိုတော့တဏှာစေတသိက်ရေကူမရှိဘူးနော်မှန်ပါဗျာတဏှာဆိုတာလောဘပဲအဲ့တော့တရေကူအားဖြင့်လောဘအမည်3မျိုးခွဲလိုက်တော့ကာမတဏှာဘဝတဏှာဝိဘဝတဏှာဟမ်မှန်ပါဗျာသူတို့သုံးခုပေါင်းလိုက်တဲ့အခါကျတော့ဘုမှုရသစ္စာလို့ခေါ်တဲ့တရားတတ္တရာတတ္တရာဘိနန္တိနိတတ္တရာတတ္တရာမြင်တဲ့အာယုကြားတဲ့အာယုနားတဲ့အာယုနော်စားအာယုထိအာယုအတွေးအာယုထိဘုံဆိုတယ်နော်ဥပ္ပဒိတွေရောပါတယ်တွေးဆိုတာလည်းတခါတရံချစွဲเสียရပဲကိုယ့်အကိုစိတ်ကူးတဲ့နော်မှန်ပါဗျာစိတ်ကူးတဲ့တွေးနေတာမဟုတ်ပါမှတကယ်စိတ်ကူးကလဲကြည့်တဲ့အခါကျတော့မဟုတ်ပါမှသိဒါပေမဲ့နေနိုင်မှုတွေးအဲ့ဒီစိတ်ကူးကအခန်းဆက်နဲ့တွေးနေတာရပါယူပြီနော်မှန်ပါဗျာအဲ့တော့မြင်ကြားနိုင်ရဲ့ထိတွေ့တွေးဆိုတဲ့အာယုံမြင်လည်းပဲကြိုက်တယ်ကြားလည်းပဲကြိုက်တယ်ဒီလိုပေါ့နော်မှန်ပါဗျာအနံ့ရလာလည်းပဲကြိုက်တယ်စားရတော့ရတဲ့နေရာလည်းမကြိုက်တတ်ဘူးအချီးအခုဒီတော့အရာကိုလည်းပဲကြိုက်တတ်တယ်အတွေးလည်းပဲအာယုံတရအနေနဲ့ဆိုလို့ကြိုက်တတ်တယ်ကိုယ်မှာရှိတဲ့ပစ္စည်းလေးတွေနဲ့ဟိုဟာကြိုက်လိုက်ဒီဟာကြိုက်လိုက်နဲ့လှည့်နေလှည့်နေကြိုက်နေရတာတက္ကရာကိုယ်အာယုံ၌နော်မှန်ပါဗျာနောက်တစ်ခါထလာတယ်မပြီးနိုင်ဘူးဘုရားဘုရားရှင်ကထပ်ပြီးတက္ကရာကိုယ်အာယုံ၌မြင်တဲ့အာယုကြားတဲ့အာယုနောက်တစ်ခါထမြင်တဲ့အာယုနောက်တစ်ခါထကြားတဲ့အာယုဆိုတော့ဒီပေါင်းဝင်ချိန်မှာလည်းဒီအာယုကြီးကပြင်းလို့မရဘူးနော်မရပါဘူးအများကြီး
အဲ့တော့အများကြီးရှိတဲ့အာယုံမျိုးကမြင်တိုင်းကြားတိုင်းကြည်တိုင်းနားတိုင်းရေတိုင်းကိုယ်တိုင်းတွေ့တိုင်းအဘိနန္ဒိနီတဲ့ဘာလောက်တာလဲဆိုတော့အဘိနန္ဒိနီဆိုတာကမတိအောင်ဆောင်းနေတာမဟုတ်ဘူးနော်မှန်ပါဗျာလက်ထေးတာလက်ကမ်းတာကျူးဆိုးတာဟုတ်ပါနှိမ့်သက်တတ်တာတဲ့ဒါကတော့ကျူးတို့ကြိုက်တဲ့ဘက်ကနေပြောတာနော်မှန်ပါခင်ဗျာအာရောစင်ဘက်ကပြောတော့မကြိုက်တာလည်းပဲစွဲတာပဲဟုတ်လားမှန်ပါခင်ဗျာအာရောစင်ဘက်ကပြောတဲ့အခါကျတော့မကြိုက်တဲ့ဟာလည်းစွဲတာပဲမုံနဲ့ဟာလည်းစွဲတာပဲနာနဲ့ဟာလည်းစွဲတာပဲအဲ့တော့တတရဘိနန္ဒိနီဆိုတဲ့တရားလေးဥပ္ပစေသန္တာမှာရှိဒီကောင်လေးကဘာလဲဆိုတော့ဘူးစွဲအားလို့နော်မှန်ပါခင်ဗျာပစ္စည်းတွေဥပ္ပစေတွေရောက်လာအောင်စွဲဆွဲတော့ကိုကဒီပစ္စည်းတွေတောင်းယူရတာအဲ့ဒီပစ္စည်းတွေကိုစီကတ်လာတယ်ဆိုနော်မှန်ပါဗျာဥဒ္ဒလေတယောက်တည်းမနေခဲ့ဘူးမို့လားဟုတ်လားနေရပါဘူးဗျာဘာလို့ကြောင့်မနေခဲ့တာလဲဆိုဥဒ္ဒစိန်ရောက်မဟုတ်ပါဘူးတက္ကရာကတ္တရာဘိနန္ဒိနီကြောင့်နော်မှန်ပါဗျာအဲ့ဒီအဘိနန္ဒိနီတရားလေးကြောင့်ဥဒ္ဒစိန်တယောက်တည်းမနေနိုင်ဘူးဆွဲရနဲ့ဆွဲတော့တယောက်ဖြစ်လာဟုတ်လားမှန်ပါဗျာအဲ့နေရောက်ဖြစ်လာတော့အဲ့ဒီအပူတယောက်ပဲဥပ္ပစေတောင်းအောင်ယူရတယ်။ခီအားပြေလာသူ့ကိုလေးလာ။ဟမ်။လေးလာတယ်ဆိုတာကအဲ့ဒီပစ္စည်းဟာဥပ္ပစေတဏ္ဏရောက်လာတဲ့အခါဆွဲထားတာကဘယ်သူနဲ့လဲ။အဘိနန္ဒိတိလေးနဲ့ဆွဲထားတယ်၊တဏ္ဏလေးနဲ့ဆွဲထားတယ်၊သမှုရိယလေးနဲ့ဆွဲထားတယ်နော်။မှန်ပါဗျာ။အဲ့ဒါလို့ဆွဲထားတဲ့ဆိုဒီပစ္စည်းဟာလေး။ဒါပြောနေတာနော်။မှန်ပါဗျာ။ဒီပစ္စည်းကိုမလေးအောင်သုံးလို့ရတယ်။ပေါအောင်ထားလို့ရတယ်။ဥဒ္ဒစိန်ဟမ်မှန်ပါဗျာ။ဟောဥဒ္ဒစိန်ကတော့အဘိနန္ဒိနီလေးနဲ့ဆွဲထားတယ်အဲ့ဒီပစ္စည်းလေးကပေးတယ်။လေယာချောင်းမြောင်းဆိုတာကိုငါပစ္စည်းလေးဆိုပြီးတော့ဥဒ္ဒစိန်အဲ့ဒီလေယာချောင်းမြောင်းလေးတွေကိုဆွဲမထားဘူးလား။ဆွဲထားပါတယ်ဆွဲထားဟော။ဘုရင်တို့ဒီနေရာမှာတဏှာအကြောင်းပြောရင်လည်းအနတ္တအကြောင်းလေးတော့ဝင်လာခြင်းဟုတ်လားမှန်ပါဗျာဝင်လာခြင်းတော့ဥဒ္ဒစိန်ကအနတ္တကိုဘယ်လိုအဓိပ္ပာယ်ဖွင့်လဲဟမ်ဆိုဆိုမရဘူးလို့ဆိုမရဘူးလို့ဟုတ်ပါပါဗျာငါမဟုတ်ငါဟာမဟုတ်ငါမဟုတ်ပေါ့ဗျာနော်မှန်ပါဗျာအဲ့ဒါလို့လည်းဖွင့်ရဟိုပါဠိတော်ကြီးတွေကဝင်နည်းလေးနှမျိုးပေါ့ဗျာအာတာရကတိနာအနတ္တာဆိုတာလည်းရှိရဲ့ဟုတ်လားရှိပါရဲ့ဗျာအာတာရကတိနာအနတ္တာဆိုရင်အနတ္တဟာနိဗ္ဗာန်ကိုအာတာရကပြောလို့မဖြစ်ပြန်ဘူးကွနော်မှန်ပါဗျာဒီမှာအနတ္တဆိုတဲ့သဘောလေးကသူစဉ်လို့ဒိုးဆိုတဲ့အဓိပ္ပာယ်ကြီးကဝတ္တဆိုတာဒိုးလို့အဓိပ္ပာယ်ရတယ်နော်မှန်ပါဗျာအဲ့ဒါလေးကိုအဝတ္တနာဝုဒ္ဒနာဌေနနော်ဆိုတော့ကိုယ်အလိုတိုင်းအဝတ္တဝုဒ္ဒနာဌေနဟုတ်လားအဝတ္တဝုဒ္ဒနာဌေနအလိုတိုင်းမဖြစ်တဲ့ွယ်ဥဒ္ဒစိန်မှာလိုဆိုတာဘယ်လိုလဲတရုတ်ောက်ကြည့်ရနော်မှန်ပါဗျာဥဒ္ဒစိန်ရဲ့အလိုဆိုတာကမျက်စိကိုပြောတာလားနားကိုပြောတာလားနှာခေါင်းကိုပြောတာလားဒါအပြင်မှာဆက်သွယ်တဲ့ပစ္စည်းတွေနော်မှန်ပါဗျာရှားကိုပြောတာလားဆိုတော့မျက်စိပြောတာလည်းမဟုတ်ဘူးနော်နားပြောတာလည်းမဟုတ်ဘူးဒါပေမဲ့လို့မျက်စိနားမပါဘဲနဲ့လေလေလုံးလုံးလို့မရမရပါဘူးခင်ဗျာ။ဒါဖြစ်လို့လဲဆိုတော့ရူပတဏ္ဍာဆိုတာမျက်စိဘောက်ကဝင်လာတာအာယုံမှာစွဲတာကူနော်။မှန်ပါခင်ဗျာ။မျက်စိဘောက်ကဝင်လာတဲ့အာယုံကိုစွဲတတ်တဲ့တရားရူပတဏ္ဍာ။လိုဆိုတာအဲ့တဏ္ဍာဆိုတဲ့တရားကိုလိုချင်တာနော်။မှန်ပါခင်ဗျာ။လိုချင်တာဆိုတော့ဥဒ္ဒစိန်ကအဲ့ဒီပစ္စည်းတွေကိုငါဟာရေဆိုပြီးတော့ဝတ္တဝတ္တဟုတ်လားမှန်ပါဗျာအလိုလေးနဲ့သိမ့်ပိုက်ထားလိုက်တယ်အလိုလေးနဲ့နှိမ့်သက်ထားလိုက်တယ်နော်
alole ni balu kala jangan le sebro ini ama ma. Ibu si di ngapis si le. Jadi disuai thale. Kalau di alode ya ha, tu seikhana gune cijuan. Kau di sini bawa, ha? Mama ya. Kau tu di sini kau ya, day ni le, suai ni le. Ibu si wudu le kau suai, ala. Ada lo suai ni le dia ni si le kau. อุตุสิงขานาโกปัดเลยมางาบิสีสุเรดูเดียจีเพียนไอ้ดูเดียจีอะอุตุสิงผีเนี่ยฮะมาเหรอพี่เราดีพี่เราดีสีดีกะอาวุธตาอุตุนาจีน่าเลยโลจินเนตนาเลยรู้รู้มาเลยนะมาเหรอแต่นาเลยก็ตัวรู้มาเลยดูดีกะอุตุสิงโลจินเนตนาอุตุสิงพิชินเนตนาอุตุสิงซาจินเนตนาเมียนซามาเลย พี่มาเลยบุสุรานะมาเลยอ่ะคุณจะยังจะทำอยู่เลยเมียนะจ้ามาบุยูเอสโรบูมาจ้ารอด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 าบุยูเอสโรบูมาจ
လူပဲခက်ငင်းလေးနေကြရင်ကလေးတွေပွဲကြည့်သွားတော့မိသိရငငယ်စမ်းငငယ်တုန်းကလူသားမဟာလို့ဆိုဟုတ်စရိဟာအဲ့ဒါတက္ကမကြီးတော်စင်းကဟင်မူသားပေါ့ဟာအဲ့ဒါလေးကမူသားပဲဟာကြားလာတော့ကိုလိုချင်တာတွေကမဖြစ်တော့ဘူးပြောတာနော်ကိုတို့စင်ငငယ်တုန်းကလိုချင်တဲ့ပုံစံတွေမကြံတော့ဘူးမို့လားလို့ညာမဟုတ်ဘူးခင်ဗျာအေးအတိတ်ပြန်ပြန်ပြီးတော့ကြည်နေရဟုတ်လားအဲ့ဒါလေးကိုအာဝတ္တဝတ္တနာချင်တာကိုတို့စင်ကငါပစ္စည်းလို့ဆိုတဲ့ဟာကိုတို့စင်ကလိုမလိုက်ဘူးဟမ်ဘယ်တော့ဒီအလိုမလိုက်တယ်လဲဆိုကိုမျက်စီကကိုလိုလိုက်တာလိုက်ပါဦးခင်ဗျာအာဝတ္တဝတ္တနာတင်တာသူကလည်းလုပ်တာနော်မှန်ပါခင်ဗျာမျက်စီကကြီးကြီးလင်းလင်းလေးမြင်နေတယ်မြင်ရတာမဟုတ်ဘူးနော်ပြုံးပြုံးရွှင်ရွှင်လေးမြင်နေတယ်ဒီလိုမရဘူးသူစိကိုမျက်စီကလည်းကိုပြန်ပြီးတော့ဟိုအမှန်တိုင်းမပြောတာတွေရှိလာပြီဟုတ်လားမှန်ပါခင်ဗျာကလေးတွေအင်းကြီးဖတ်စာတွေကတူတယ်အဲ့တော့ဒီမျက်စီကလည်းအလိုမလိုက်နားကလည်းနဲ့ခေါင်းကလည်းအလိုမလိုက်ကိုယ်ကခုမှအလိုလိုက်တဲ့ပစ္စည်းတွေလည်းမရှိဘူးမရှိနိုင်ပါဘူးခင်ဗျာအလိုလိုက်စီခြင်းတဲ့ပစ္စည်းကတထားအလိုမလိုက်တာကကောင်းဝင်ခြင်းပစ္စည်းအဲဒီအလိုမလိုက်တဲ့ပစ္စည်းတွေကအလိုမလိုက်လေတဏှာလေးကအနေရခဲ့ပြီဟမ်မှန်ပါဗျာအဲဒီတဏှာလေးအနေရခဲ့နေတာကိုအဓိပ္ပာယ်ထပွင့်တဏှာလေးကပြင်းထန်ကူးလာတယ်လောင်းလာနော်မှန်ပါခင်ဗျာကူးလာတယ်လောင်းလာတယ်ဆိုသူစိတ်စိတ်ထဲမချမ်းသာတော့ဘူးဟုတ်လားမှန်ပါဗျာသူ့လိုတိုင်းမလိုက်တော့သူကစိတ်မချမ်းသာဘူးငိုပြတဲ့ဘောပေါ့ဗျာဟုတ်လားစိတ်မချမ်းသာတော့ယုံကြည်တဲ့ပင်မစိတ်ရောရောပင်မလားအဲ့ဒါသမှုရိယကြောင့်ဒုက္ခဖြစ်တယ်ဒီခန္ဓာရင်ဖြစ်တာနော်မှန်ပါဗျာဘယ်မှဖြစ်တာမဟုတ်ဘူးကိုငိုရင်ကိုခံရတာပဲကိုဘူးကိုခံရတာပဲနော်မှန်ပါဗျာအဲ့တော့အလိုမလိုက်တဲ့တရားတွေကိုကအလိုလိုက်တဲ့ထင်းပြီးတော့ဆွဲအားနဲ့ဆွဲထားတယ်။ကဲဥပမာအားဖြင့်ဆိုကြပါလိမ့်မယ်။ဒီလိုဒီသိပ္ပံမှာဒီဒီကဘာဘဝနဲ့ဥပ္ပုစေအပြင်ဘက်ကိုအမြဲတမ်းပြန်မလာရအောင်ထွက်သွားခြင်းလို့ဆိုနော်။မှန်ပါဗျာ။ဒီလိုကဘာအပြင်ဘက်လွတ်မထွက်သွားဘူးဟုတ်လား။မှန်ပါဗျာ။လွတ်ထွက်သွားခြင်းလို့ဆိုစေဟာဒေဝိတစ္ဆကံကိုခွန်မိုင်ကြိုကြို၈မိုင်နီးပြေးနိုင်တဲ့ပါဝါနဲ့ခုံထွက်ပြေးမယ်ဆိုလို့ရှိရင်လူစင်ကတွတ်သွားနိုင်နော်လွတ်သွားနိုင်ပြီးတော့လူစင်အာကာသားတဲ့ရောက်သွားဆွဲအားမဲ့နေရောက်သွားပြီတဲ့ဆွဲအားမဲ့နေရောက်သွားတဲ့အခါကျတော့လူစင်ပေါ်မှာအိမ်ကြီးတလုံးလုံးပြိထားလူစင်မလေးတော့ဟမ်မှန်ပါဗျာကြောက်ခဲကြီးကိုကိုင်းနေရတယ်ဦးတွန်းစိန်မလေးတော့ဘူးဘာဖြစ်လို့လဲဆွဲရမယ့်နေရရောက်ဘောပေါက်လာဦးမယ်နော်မှန်ပါဗျာအာကာသရေမောကလူကြီးတွေအစာစားကြတာလို့သာလို့မှန်ပါဗျာအဝိတ္တိအစာရည်နဲ့ဘယ်လိုနေကြလဲအဲ့ဒီသဘောတရားမျိုးဦးတွန်းစိန်ရဲ့ဒီ
swear alu kuame. Then I may go. Loa, huh? Mamma, hey, look at that. A man no one but do this one. Man no one, make up this. I won't do it. Hola, Mamma, I'm ready to make it the Ashima. I make up this. I'm doing it. Hola, hey, make up this on it. Babian the Boba, I'm this. I would that wouldn't be enough to be happy. Beyond the Boba, no? มาเถอะดูดิสิงะอลุไม่ไล่จักนะเวโหบ่ล่ะตรุอลุไม่ไล่ดาอุทุสิงเบรนี้เนี่ยเห็นได้มั้ยอนัตตะภิกขุมูบาเนี่ยกูพี่แล้วจิเลยอนัตตะภิกขุมูอนิจจังลักษณะเนี่ยกูจิอ่ะมามาเถอะอนิจจังลักษณะเนี่ยกูจิอ่ะมันมีแม้เราไม่เอาจิล่ะ กูกูกูไม่จริงเนี่ยกูบอกว่าจริงอ่ะกูเนี่ยดูด้วยล่ะเส้นน่ะเสร็จแล้วก็ดูด้วยล่ะเนี่ยกูแต่นี่ฎัพพงตะบงย้ายล่ะหรอล่ะมามาครับแต่นี่ฎัพพงตะบงย้ายล่ะเมงลาอุเนี่ยฎัพพงเนี่ยกณีย้ายเนี่ยฎัพพงเนี่ยชินจิจ๋าฎัพพงนี่เผ่ท้าล่ะฮะมามาครับเอ้อเผ่ท้าไล่เนี่ยเมงลาอุฎัพพงเนี่ยกณีฎัพพงเตี่ยวแท้ปုံมาเว้ยหลุเปล่าขึ้นมาไม่เห็นเอาอุเนี่ยไม่ขึ้นไหนตะหลอกจิเว้ยหรอมามาครับช้าๆก็
ไม่ใช่อุทโธสิงห์ตัวมันบอกนั่นแหละมาบ้าไปอ่ะนี่เนี่ยเสียเราช้าไปเปลี่ยนตัวได้นิสัยจะวัวบอกนะบ้าขนาดนี้เหรออ่ะนี่เนี่ยเสียเราช้าไปเปลี่ยนตัวได้นิสัยคือจะวัวบอกเลิกไปแล้วล่ะดีจ้ามาเตี้ยเช่นแต่เสียการยิ่งเปลี่ยนตัวได้นิสัยก็ลีดีจ้าเห็นไหมเนาะมาบ้าไปอ่ะเออเจ้าหนี้ไม่เปลี่ยนสิเนี่ยสิเนี่ยมีรู้ไม่อยากไปอู้มาบ้าไปอ่ะมันเนี่ยอุทโธสิงห์กันนี่อุทโธสิงห์เนี่ยเป็นเนี่ยเปลี
Piao ni ni ada ni apa sih? Tapi piu bumi bayi tu, bumi tua tu, bumi macam mana? Piao lu miao. Miao ya, no? Kena udah ni mana pan yau macam ni? Yau jin yau pan lu, no? Mama ya. Mana pan yau macam ni? Kena udah ni mana pan udah ni? Tapi kuat saja macam tu, ni sah dia wan kete. Ha? Mama ya. Eh lo ni sah ni jin. 估计是哪的牛啊？妈妈的呀！那天要是落地没什么记录了，都是干一趟啊！妈妈的呀！哈啦！旁边路的猪肉皮啊的，我们也看了啊，有了啊，你把大红薯皮了啊？妈妈的呀！有嘞，看有嘞，谁捏的？看起来的，你有的要，你那边有啊？没事，谁捏的也没嘛吧？没嘛的呀！哎，不拉不谁捏谁捏，对吧？现在也看弄头发要不的，那谁也看弄了。 这地方压力不用，不现在压力不会多的，啊？妈妈的呀！多的多的，哎啦，你讲别大的，那个可能是现在你压力不的，哎，都立马没皮呢，你讲所以对不嘛？哈哈！妈妈的啊！哎，都老亏下来，必须的，奖金，奖金的时候不是讲现在干一点，立即拿高你就看了，为了那个不老老的，老干的差距了。 所以说呢，一年规矩，五种人老干部看来用，啊？妈妈的呀！那五种啥来干的嘛？没，连接没起来过，哈，说出来了，啊？妈妈的呀！连接没起，五种人的话，连接哪了？多长大部分的密布，哪部？啊？妈妈的呀！哎，那里看了哎呀，娘了咯，大部分的呀，多长都怕他们进来用，啊？ 妈妈的呀！昆仑南伊拉拉里的巴里的呢，叫做燕姐了。那个妈阿边喏，伊拉里个啊，我说别想，说他嘞，跟他说的没落啊，没跟你阿边，巴里的，你想一万五万，你想你五百的，我啊。妈妈的呀！他又过来，你想一万打的米呗，兄弟，好了。妈妈的呀！打的米没面了，打的米没面嘛的。 妈妈的呀！不打的米吧，不打的米吧，打的米的不要，他那个米，熬米，他米的，我没压根，人家打的米比钱多了，啊？妈妈的呀！我平时就那批来，我今天的路费，哎，没打的米的要干米吧也，啊，路一边哈，啊，农村批了嘛，累了也干农民。妈妈的呀！啊，炒菜也干农民批了。
ဖြစ်တော့မှာဘူးဝဲမယ်အဲ့တော့ကိုဖြစ်စီခြင်းတိုင်းမဖြစ်တာကြီးကိုတဏ္ဍာကဆိုလိုတာဟာတော့နော်ကိုဝတ္တလေးတန်းဘာဖြစ်လို့ကိုကလည်းဖြစ်စီခြင်းလားလဲဆိုတော့သားဆိုတာလေးကငါသားလေးနော်မှန်ပါဗျာအဲ့ဒါသမီးဆိုတာလေးကငါသမီးလေးဆိုပြီးသားသမီးလေးဟာကိုကနန္ဒီလောက်တာသားဆိုတဲ့နှစ်သက်ခြင်းသမီးဆိုတဲ့နှစ်သက်ခြင်းပုဒ္ဒဗေမဒီတဗေမသားဆိုတဲ့အချင်းသမီးဆိုတဲ့အချင်းအဲ့ဒီအချင်းနဲ့ကိုယ်ကဆွဲတာနော်မှန်ပါဗျာဆွဲထားတော့သူ့ဝင်ကြီးကသားဝင်သမီးဝင်ဒီလိုစိန်မှာလာပြီးစိတ်တည်တင်းကျပ်လူတွေပြန်ပါဒါဒုက္ခပဲနော်မှန်ပါဗျာဒုက္ခဆိုတာလက်တူပောကတွေရောက်ရတာလည်းခိထားတဲ့ဝင်နေချောင်းနော်မှန်ပါဗျာကိုယ်လေလေတစ်ဖက်ကသူကခြေတစ်ချောင်းသာထူတော့ပါလားကိုလည်းနာငင်းလေးကတ်ပြီးတော့ဟုတ်လားမှန်ပါဗျာဒီကောင်ငါလည်းပဲတော့ခြေတစ်ချောင်းသာချဲ့လာပြန်ပြီဆိုဘာဖြစ်လဲဟမ်မီးလေးတောက်မလားဗျာတောက်ပါလေဘာဖြစ်လဲငါလည်းကိုဒီလေမှန်ပါဗျာငါလည်းပဲဒီကောင်ခြေတစ်ချောင်းချင်းချဲ့လာပြန်ပြီငါလည်းပဲတစ်ချောင်းချဲ့ဦးပြီတော့ကြာတော့ညာသူတွေတို့ပဲလေချုံတဲ့နှစ်ခုကတော့သူငုံကြကြနာပါပဲဘွားဆိုတာဟမ်လူတော်ရှောက်လို့မရတော့ဘူးဆိုရင်အဲ့တော့ဒီငါပစ္စည်းလို့ကတ်မှတ်ထားရင်တဲမဲ့ဖြစ်ဖြစ်တဲရှိဖြစ်ဖြစ်အဲ့ဒီပစ္စည်းကိုထိတယ်လို့ခင်းလာရင်ထိတယ်လို့တွက်လာရင်ဘူးမလားဘူးပါရဲ့ဘူးပါရဲ့ခင်ဗျာဒုက္ခနော်ဟုတ်ပါခင်ဗျာငါပစ္စည်းလို့တွက်တာဟုတ်လားအေးတာမှမတဏှာနဲ့ဆွဲတာဆွဲအားလေးနဲ့ယူထားလို့ဆိုတော့လဲရဥပ္ပုံစိန်ကိုခိကြည့်များတော့ဥပ္ပုံစိန်ကပူးလာအညက်ခံရဘူးနော်မှန်ပါဗျာအဲ့တော့သားဝန်သမီးဝန်လက်ဝန်ယာဝန်အိတ်ဝန်မယားဝန်စသည်ဝန်ဒီပြိလာတဲ့ခါကျတော့ဥပ္ပုံစိန်ညက်တက်ပြီးပူးလာလောင်းလာဟမ်ခိသားတွေများလာအဲ့ဒါကိုအဲ့ဒီပစ္စည်းတွေနဲ့တကွာမိမိကိုကြီးပါဟာလေအိဋ္ဆာယေဝရူပအိဋ္ဆာယေဝရူပတိနော်အစင်းမမြဲဘူးအတန်မမြဲဘူးကိုဟုတ်လားမှန်ပါဗျာငါအရသာအတွေ့အထိတွေ့ဆိုတဲ့အာယုံ6ပါးလောက်မှမမြဲပါဘူးမမြဲတဲ့ပစ္စည်းတွေပါဟုတ်လားမြဲပါစီလို့နော်ဆူတောင်းလို့လည်းမရဘူးမရပါဘူးငါအလိုတိုင်းဖြစ်ပါစီလို့ဆူတောင်းလို့လည်းမရဘူးမနာပါနဲ့လို့ဆူတောင်းလို့လည်းမရဘူးမအိုပါနဲ့လို့ဆူတောင်းလို့လည်းမရဘူးနော်မရပါဘူးခင်ဗျာနာအဘာရာယကံဝတိတိမနာပါနဲ့လို့လည်းပြောလို့မရဘူးအာဇိကနာမအူဇိကံအူမခွဲဇိကံခွဲမနော်သွားဇိကံသွားကြမှာဆိုတဲ့ခါလေးကအိဋ္ဆာယေဝရူပအိဋ္ဆာတိဝိပါဒတိအဲလိုမြင်ထားလိုက်တဲ့အခါကျတော့ဘာလို့ဒီဆွဲအားကိုတဏ္ဍာနဲ့သွားဟုတ်လားမှန်ပါဗျာတဏ္ဍာနဲ့သွားတယ်ဒါပေမဲ့အဲ့ဒီပစ္စည်းတွေကိုယ်နာမရှိဘူးလားဆိုရှိတယ်နော်တဏ္ဍာနဲ့ဆွဲထားတော့ကအဲ့ဒီပစ္စည်းကကိုယ့်ဘုံမှာပြီဆွဲအားကြီးလို့မှန်ပါဗျာ။ဟမ်ဖြားကြည့်။တဏမရှိတော့ဘူးဆိုတော့အဲ့ဒီပစ္စည်းတွေနဲ့ကိုယ်နဲ့ကြမှာဆွဲအားမရှိတော့ဘူး။ဒါကုလည်းဒီဆွဲအားမရှိဘူး။အားလုံးထုတ်ပြီးကြည့်။ညော့။နော်မှန်ပါဗျာ။ညော့နေတဲ့အခါကျတော့သူတို့ကိုင်ရတာပေါ့။သူတို့စိတ်ဝန်မပြီးတော့ဘူး။မှန်ပါဗျာ။အိမ်ကြီးထမ်းသွားလိုက်ရတယ်အာကာသာထဲမှာဆိုလိုတာကနော်။သားသမီးတွေ၁၀ယောက်၉ယောက်ထမ်းသွားလိုက်ရတယ်။မထမ်းရဘူးလို့ပြောတာမဟုတ်နော်မှန်ပါဗျာခါရပြီပဲလို့ဆွဲအားမရှိတဲ့တဏှာတဏှာမရှိတဲ့တာဝန်ဟာဥဒုစိတ်စိတ်ကိုတက်တာတယ်ဥဒုစိတ်စိတ်ကိုရုပ်ရုပ်ကိုတက်တာတယ်နော်မှန်ပါဗျာတဏှာဒီတော့ဆွဲအားရှိနေဥဒုစိတ်ရုပ်ဥဒုစိတ်စိတ်ကိုပြန်မစီဖဲတော့သိပ္ပံလီလေးနဲ့ရှင်းပြီးတော့ပေါ့ဗျာဟုတ်လားမှန်ပါဗျာကို့အတွင်းတဏှာကဖြစ်ခဲ့တယ်တဏှာဒီတော့ဆွဲအားရှိရော့သွားအောင်နဲသွားအောင်ကုံသွားအောင်ကြိုးစားအားထုတ်နိုင်ကြပါလာနေတယ်ဒီများလာတာ
ये मावे खाली चेना मावे आ इतने करो खाली चेना नाले में उन्हें पूरा बाला इंजीन बोला हाँ मावे आ इंजीन पूरी जाने के लिए मैं आ เออยินเจมูก็ปั่นมาตัวออกเลยเชียงอ่ะนะมามาเปียยินเจมูเป็นไม่เป็นเนี่ยยินเจมูก็สวยเรียมหมดเลยเนี่ยมามาเปียแล้วก็นี่ตะเรียนดีล่ะสอบขึ้นมาเลยสอบดีจ้ะเลยสมมุติว่าจุดมาอยากนะ ว่าจะยาวลาได้กาจารย์โหราพญาชินได้แต่กาเนี่ยหาตามมาโหมยะเรียนจบปีส่วนนี้ขยี้ตัวก่อนเล่มมายะปัสเสมายะเอาดอกบ้างเนาะมาเลยครับจ้องเปิดถั่วดอกก็คนยะลาสุดเลยไม่ยะอุเรนโนอคุเกยะหาตางาโหมยะกู ยาวเนี่ยเป็นเนี่ยตาก็เราไม่เอาสีต่างเราเนี่ยเนาะเยรันดิษฐานด้วยดีกว่านี่จ้ะยาปีตียาเจมิวปีเจมิวแล้วดูตัวลายเนี่ยยาดีเป็นอารมณ์ช่างยาดีขึ้นตัวยาเรื่อยยาเรื่อยงามยาหันต่างเราเนี่ยสีนี้ก็ ไอ้ที่ตัวพี่ไม่สนใจพี่ไม่พูดยิ้มหน้ามองเลยพี่มาเจอเนาะพ่อพี่อ่ะก็เรื่องตัวเองกูจะมาอยู่งานดีกูไม่สิบพ่อเนาะล่ะพ่อพี่อ่ะวารีมาไล่เลยเอาล่ะรู้ตัวจะมาอยู่งานเลยน้ำไม่จีดมันอ่ะลูกต้องเรียนรู้จะมาอยู่งานเลยยืนอยู่ที่จะมาอยู่เราไม่ได้กล่าวเลยจะกล่าวที่เอาซื้อไม่ได้วารี เราไม่ได้กล่าวเลยจะกล่าวที่เอาซื้อไม่ได้วารีดูดีดูดีสิผมก็เลยลงมาพอดูว่าบาปเยอะเลยสุดหรอเสียไม่ได้รู้กูเสียรู้ยิ่งไม่ใช่เรื่องเอาเส้นนี้จ้าหรอแต่ยังเอาเลยอะไรได้เด็กคนนี้ดูดีอะไรเรื่องนี้เราห่อหนีเราไปยังทำไมลูกดูดีดูดีสักลมหนอมาบ้าหูโผล่ ไอ้ข้าจะมาดูว่าดูดีดีเจ้าพี่สิโอ้สามหมาวุ้งนั่นเองจริงๆนี่แหละเรื่องดูดีนะอาม่าเบียร์ดูดีดีเบียร์ก็ดูดีดีเบียร์ก็ฮอลล์เบียร์ก็เจ้าหน้าที่ก็ยกหัวไปอาม่าเบียร์เสียรอดเบียร์จริงๆเลยจริงๆก็บาลีสุด ทุกสาวเทมาทุกสิ่งอ่ะโกงตัวเองที่สิบโมกับเนาะมาเลยอ่ะไม่ไปเลยละมึงขี้จี้อ่ะเปลี่ยนเลยละดีขี้จี้อ่ะเปลี่ยนเลยละดีสุดหรอกระบายี่อ่ะเปลี่ยนอะไรนี่ลงละอ่ะมาเลยอ่ะไอ้ลงละนี่พี่ก็ดีดีสุดเลยดูดีพอดีโน้ตสิโน้ตสิโน้ต มีลูกมีเงี้ยบอกยาไอสไตล์สุดเลยในบ้านเด็กอายุที่ยาวกว่าเกเรเท่าไหร่ประมาณว่าทุกวันสักลงเลยจะลงเยอะเลยนะเดี๋ยวที่สุดอัพหัวดองมีจุดว่าสิ่งนี้เนาะทุกเดือนที่เสียใจเวลาที่เรามาอ่ะพอเอาอย่างสิ่งนะพวกเราว่าแต่ อุบาราเป็นยังไงจีนอะไรก็เล่าเก่าเหมือนเดิมฮะเก่ามาเลยว่ะอุบาราเป็นยังไงจีนเอาล่ะเอาล่ะอุบาราเป็นยังไงตัวท้าวซาดีโคนี่จ้าเด็กเกษียณหมดอาบิโลเลสุโรแต่ท้าวซูราแต่ดาวเนสายดูเลยแต่ดาวอันนั้นดาวเนสายแต่ดาวอันดูเนี่ยมาเลยว่ะแต่ดาวอันแต่ท้าวเรศีวิเมลุแต่ดาวเนสารุดูเลยจีบ ดูเรศีเรศูราพิสิทธิ์คู่พิสิทธิ์คู่นั่นเองดีมาโยรุสุรุยาเลยฮะดูมิสิบุสิมิสิบุดานุรานะมาเลยอ่ะแค่เอาสุราเลยเว้ยเย็นตะวันก็ดูดู
ကျိလိုက်ဘာကြီးကဘောကလို့ကျနော်ဘာဘောကဒီကလာလို့ကျိလိုက်လို့လာကြီးကဘောကလို့ကျဒါတကယ်အစ်စလို့အပေါ်တော့အပေါ်အောက်ရှိတယ်ဆိုတာဟုတ်ပြီဘာမြည်လေးပေါ်ဘာဆွဲအားကားမလို့နေလေးတွေရှိနေတာနော်ဘာလို့အပေါ်ပြလိုက်တယ်အောက်ပြန်ကြတယ်ဒီလိုဆုံးပြ ဟုတ်စေကြော်လာတဲ့ကြမှာရောနေဒီပြန်ကြရမှာရှိတော့နော်ကြရနေရာမရှိတော့တဲ့ကအဲ့လိုနေရာမျိုးမှာအပေါ်အောက်ကြီးပေါ်ပြန်ဒါကြောင့်အင်းဒီဒီကွာစေကြော်လာမှာမှန်ကန်တဲ့အထက်အောက်မရှိဘူးဟိုတော့ပါလားဥပါရဘိနေတယ်အခိုက်သားဟုတ်လားမှန်ပါလားအဲ့ဒီအင်းဒီအယူစားနေမဲ့ဘုံမဲ့ကွာပေါ်လာပြန် စက်ကြော်လာမှာကိုအပေါ်နဲ့အောင်ကြည့်နေတယ်ပြီးပြောင်းလဲလာပြီနော်မှန်ပါဗျာယူစာလေးတွေအုံနောက်ကိုဖွင့်ထားတယ်နော်မှန်ပါဗျာအုံနောက်ကိုဖွင့်ထားတဲ့လူတွေဆိုတာသူစိတ်ပြောတိုင်းမယုံဘူးဟုတ်လားမှန်ပါဗျာသူပြောတိုင်းမယုံဘူးသူပြောတိုင်းမယုံဘူးစဉ်းစားအောင်မယ်ဆိုရဲ့ပုံပုံမျိုးအုံနောက်ကိုဖွင့်အုံနောက်ကို ဥဒ္ဓေါစိန်ကြတော့မင်္ဂလာတုတ်ကသလိုဆိုရင်ဒီတိုင်းလာမှာလားလို့ဆာမေနာနာဘောက်ကိုအသေးကျက်ပြီးတော့ရှာတာတာယုတ်ပါဠိတော်နော်ဥဒ္ဓဘာသာသုံးနိုင်ဥဒ္ဓလာဤဆိုပြီးတော့သုံးတန်းယုတ်အဲ့တော့ဗာပြလာလဲဆိုတော့ဥဒ္ဓေါစိန်ယုတ်ကျက်စားရာပိဋကသုံးပုံရှင်းပြမရောက်တော့ပိဋကသုံးပုံဆိုတာတွေရောက်အဲ့ဒါတွေရောက်လာဘူး အဲ့မှန်မလားခင်ဗျားကြိုက်တယ်ပိဋကသုံးပုံနဲ့လက်ပြကူးနေတာကိုတော်လာကြည်လားငါချစ်သားတို့လို့ဆိုပြီးခင်ဗျားချီးကျူးမလားချီးကျူးအောင်ခင်ဗျာဒါကအရာမချီးကျူးဘူးလေညောတာကဟုတ်ညာအဲ့လိုလားနော်ပိဋကသံဗရာဏီနာမှန်ပါခင်ဗျာခင်ဗျားကပိဋကတော်၌ပါရယ်ဆိုုံရမြနေတယ်မလို့ညာတယ် တော့မနေ့ကတည်းကအကြီးကျယ်ပြမ30တဘုံကိုယုံမှဘုရားဘာသာဖြစ်မှာလား30တဘုံကိုမယုံရင်တရဏဂုံပြတ်သလားမေခွန်းဟမ်30တဘုံလူရှိနာတော့တွေ့တယ်တိရိစ္ဆာန်ရှိနာတော့တွေ့တယ်နတ်ဒီ၆နာတဲ့ပြမနဲ့ဆိုအောက်က ရဲကြီးပေါ့နော်မှန်ပါဗျာအဲဒီကိုရှာတော့ကြီးရတယ်ဝေယသေးရဣစလိကွေဝေယဣစလိုက်ဆိုတော့ဒီတော့ကြားဦးတာဒီပွားပြီးတဲ့နေရာမှာလေးကဝေယသေးရဣစဝါတာကိုကြားဦးပါတယ်ဟုတ်လားမှန်ပါဗျာသူကတော့လက်ကွရှိရင်သိရှိနေရာရာကြီးရဲ့အလေကောင်းမှာ မေတ္တေလို့ခေါ်တဲ့တတ္ထအယီဘူးရှိတဲ့ကောအဲ့ဒီတတ္ထဘူးကြီးကမှာရဲတော်ဝါမရှိဘူးပြောနိုင်မလားဟမ်သူကစင်ကြီးလေးနဲ့ရဲရှိတော့တယ်ပေါ့ဗျာအဲ့ဒါအတွက်ကတော့ဦးစင်းကဘာပြောနေလဲဆိုတော့ရန်ကုန်ဘတ်ကြီးကိုစစ်စနီးလို့ဆိုရဲစာအုပ်ကဘတ်အကွာဝေးတွေနဲ့နော် နတ်တယောက်တယောက်ကသုံးကောင်လောက်ကြီးတယ်ဆိုတော့ဒါဝိညာဏနတ်ကြီးရဲ့လက်နှင်းကဘယ်လောက်ရှိတယ်ဆိုတော့ဒီကနားနဲ့ဖွဲ့ပြီးဒါဝိညာဏနတ်ကြီးမှာနတ်ဘယ်လောက်ပဲဆမ်းတယ်ဟုတ်လားမှန်ပါဗျာအဲ့ဒါလူကြီးလိုဘော်လုံးကွင်းလို့တက်တောင်ကွင်းလို့သားလို့မရတော့ဘူးအဲ့တော့စာရဲတော့ဆိုတာပေါ့ဗျာဒါပေမဲ့ပြောင်းပြောင်းစာတော်ကြီးကအဲ့ဒီအမျိုးတွေသုံးစိတ်ကိုပုံနောက်ကြည့်စီတယ်ဟ
lu ba chi song le lu bian pyo lai de chai ni lu ga lu bae chi song ma ma bia lu bae chi song lu so le nia ma le ti chi ni si wan wan la de ka jao prathama lu song bo bia lu si wan wan ka de a we song si wan ga pi si ha li song si wan ga pi si la mo chi ma ma la bia ko si le ma the tha la ho la ko tan yo se si wan ne ma che ແນ່ລາວຊົງຈະເພຍຍောက်ຕົວເດີ້ຜູ້ຜູ້ຜູ້ຍောက်ຕົວຜູ້ຍောက်ຕົວຜູ້ຜູ້ຈະລະບານແນ່ພັນປ່າຍໄລໄດ້ເດີ້ສູ້ອີໂຕມີອັດຕາເຊື່ອລະນີ້ແນ່ພັນປ່າຍໄລເນາະມາມາລະພະຍາອີໂຕທີ່ຄັນນາກູຍິດທີ່ເມງງາຍອັດຕາອັດຕາທີ່ວ່າຜູ້ທີ່ງາງາຊິເດີ້ພະຍາລະບອກວ່າງາບໍ່ຊິຜູ້ລະບອກວ່າເບິ່ງແນ່ງາຍິແລະຖောက်ຢ່າຫນີແດ່ນະບໍ່ຊິຜູ້ບອກວ່າແລ້ວລູກແລະສະລົງແຕກລະနိုင်ແນ່ເນາະມາມາຈ້າແນ່ໆລີ້ນາຖອງຜູ້ຖອງຊາຊິໄດ້ປົກຄຸມຍານາແລ້ວລີ້ເບິ່ງແນ່ງາບໍ່ຊິຜູ້ລູກແລະຢູ່ທົ່ວລູຢ່າຫັ້ນຫຼາອັນນາຊິບໍ່ຊິຜູ້ປ ્યો ລູວ່າຕໍ່ລະບວຈາດັ່ງເມປ ્યો ຈາແດ່ບໍ່ຍາເນາະອີໂຕມີອັດຕະອະຍາຊິທີ່ງາພິອີປີດັດແດ່ດຍາທີ່ອັດຕະພິမြင်တတ်တဲ့တရားဒီအတ္တတိနားထောင်တတ်တာအတ္တတိတဏီအားဖြင့်ငါသိတယ်ငါနားထောင်တယ်ငါမြင်တယ်ငါကြားတယ်ငါပြောတယ်ငါဆိုတယ်နော်ငါအိပ်တယ်ငါသွားလာတယ်ဒီကရိယာရဲ့ရှိမှာအကုန်လုံးငါတတ်တာလေနော်ငါကြီးဖြစ်နေတော့ဦးဇင်းတို့အနည်းဆုံးစီးရဲ့ဟုတ်လားမှန်ပါလားအဲ့ဒီအနည်းဆုံးစီးရအစွဲဆုံးဖြစ်စီအဲ့ဒီနောက်နားလေးနောက်တစ်စီးဖတ်ဆိုလိုက်တဲ့အခါကျငါမယားငါတာငါမီငါပြီးသူရင်းအီဆုံးစီလို့ငါပြစ်စီငါအုပ်ဟမ်မှန်ပါလားတနာလေးနဲ့လုံးလိုက်အေးဓမ္မပါအဲ့ကဒီငါပြစ်စီတဖြည်းဖြည်းဆွဲသွားတာငါပြစ်စီနေတာမဟုတ်ဘူးနော်မှန်ပါလားဆိုင်ထဲကပြစ်စီတွေတောင်စိတ်ကူးနဲ့ငါပြစ်စီတွေလုတ်ပြစ်ပြီးဒီလိုတွေပါအဲ့တော့ဒီစီးရဲကျဲပုံပါနော်မှန်ပါဗျာဟောအဲ့ဒီမှာဗာပြစ်လာလဲလို့ငါနဲ့ငါပစ္စည်းပေါင်းလိုက်တာနဲ့အေးတော်ဟမတ်သမီးတော့မာနပေါ်လာနော်မှန်ပါဗျာဆိုတော့အေးဓမ္မမှလာလဲအပူမိလေအေးဧတောမိအတ္တကလည်းအပူမိပဲဣဒံမမကလည်းအပူမိပဲဧတောဟမတ္တမိကလည်းအပူမိပဲနော်မှန်ပါဗျာအဲ့ဒီမိတွေနဲ့တိုက်ပြီးတော့ဒီလိုဒုက္ခရောက်အောင်လုပ်နေတာနော်မှန်ပါအဲ့ဒါနောက်ဆုံးသွားလိုက်တဲ့အခါကျတော့အစွဲတစ်ခုချင်းကိုအစွဲချင်းလဲလိုက်တဲ့အခါဖြုတ်ပါလို့ဆိုတော့အဝေးဆုံးကအစွဲတွေဦးချင်းကိုဖြုတ်နောက်ဆုံးဘုသူအစွဲဆုံးလဲဆိုတော့ဤဆုံးဖြစ်တဲ့မိမိကိုယ်ကိုအစွဲဆုံးဟုတ်လားမှန်ပါလားဗျာပြောတာအကြောင်းပြောတာဟုတ်လားတရားဟောတာမိမိကိုယ်ကိုအစွဲဆုံးအဲ့တော့မိမိကိုယ်ကိုစွဲတာဖြစ်တဲ့ဥပါရဏပစ္စယဘောဒီလိုပြောပဋိစ္စသမုပ္ပါဒေသနာတော့အရာအစွဲဒီဥတော့ဥပါဒံကြောင့်ဘဝဆိုတဲ့နောက်ထပ်ဘာဘောမနော်အမြန်မွေးရအောင်မယ်ရိဖောင်းပြန်ပြီးတော့ပုံကဏ္ဍတစ်ခုယူအောင်မယ်ဆိုရင်ဆရာတော်ကြီးအဲ့ဒါကိုမေဟွင်ဒန်ဣစ်မင်းရှိလာဆိုပြီးတော့ကဘုရားရှင်တို့ကိုပြေကြပြားလေးကြပြားလေးနော်ကြပြားပါတာလေးတစ်ခုပေးခဲ့အဲ့ဒါလေးအတွက်ဘုရားရှင်တို့ဘယ်ရောက်နော်အဲ့ဒါလေးထဲမပြောဘာမှမပြောဆရာတော်ပြောနေတာတော့ဆွဲလူဆွဲလို့တချို့ကပြောတယ်တန်ခါးတွေငါမဆွဲဘူးလားတန်ခါးတွေဘာကြောင့်ငါရှာတာလဲသာသမီလှုပ်ကြွေးဖို့ပေါ့လားလို့မှန်ပါဗျာသာသမီဘာကြောင့်လှုပ်ကြွေးနေတာလဲသာသမီကျေနပ်မှုများဘူး
ตาดมีสิทธิ์ช้างมาเนาะตาดมีพระเจ้าสิทธิ์ช้างมาจินาเลยตาดมีสิทธิ์ช้างมามามีสิทธิ์ช้างมามาพี่เด็กด้วยเราสู้ดูยากกูเวียร์ดูยังยากกูสิทธิ์ช้างมามุกด้วยกูจีนมุกด้วยเลวมีอะไรบ้าเลวเป็นเลวเลวเราสู้กูจีอ่ะกูอะไรเนี่ยแต่นาฬิกาไขนาจีเป็นเลวอะไรเอ็นดูสิทธิ์เนาะบ้าเลยบ้าอุปาทานนาฬิกาไขนาจีเป็นเลวอะไร เอาเราอุปาทานเลยอะไขนาจีเป็นเลวอะไรด้วยดูว่าสวยดีนี่นะก็เฮ้ยดูว่ามาเวสวยดีมากเลยเยอะนะมาแล้วดีกว่าปุ๊บวาระนับพิเศษอะโอ้สุดยอดนะโอ้โหไปเลยกันอะพอฮาริเล่เพนอะไรก็อ๋อฮาริเล่เพนอะไรก็สวยจริงสวยอะไรก็สวยเลยนะมาแล้วเชื่อไหมลูกพี่ว่าเราชิมชิสิยาจะเอาชิลิเอ็นถ้ามาเราว่าจะทำกิน ผู้หาริมพิโยนเนี่ยนะอะไรอยู่ด้วยมางาโรสินาจีวะชีเดสูราเดสาอาบินด้วยอะไรเดี๋ยวก็จะสารมุ่งมุ่งนะเบมาร์เบียลูเดลูดูเจเลยเดี๋ยวก็ลูเดลูเบมาร์จีเลยเดี๋ยวก็ยังอะไรเบมาร์จีเลยลูเบลาเลยเอริเบมาร์เลยเบมาร์เลย ที่ทูเทียจ้าเว้ยนะมาแกโย่นักเรียนอากงบ้าวอ่ะแต่ร้องก็เลยไปลากเองโอ้สตูบ้าวอากงบ้าวไม่เอาลากุ้งบ้าวมือโย่มาบ้าเว้ยเดี๋ยวมาเนี่ยแต่ร้องก็กูมารณาดิวดอนยาเสกอะดิวทูเทียจ้าเว้ยนะมาบ้าเว้ยมาอีบุรุษเด็ดดารามาเลยกูแต่เด็ดลูกก็ด่าจีเว้ยมารณาตัวนะมาบ้าเว้ยแต่ว่าอาลุงเจ้าเนี่ยมาเลยไปดีจีมุจจ์ เรียกมาเอาดีเองบ่นะแต่เราเนี่ยไม่ดีจริงหมดจังเลยผมยี่เลยไม่จังเลยลูกหลานลูกหลานเราคิดดีกูซื้อจะช่วยไม่ได้แต่เราอาลุงจับได้จับพี่ได้ด้วยเชื่อใจเนาะพี่บุกเดินได้เนาะดีจริงหัวพี่บุกด้วยไหมพี่บุกไม่ใจบุกเลยเนาะพี่บุกยาวเฉาเฉามาคิดถึงมีเฉามา ตามมาเหรอตามมาเหรอเนาะเออผู้ดูสิโน้ตเนี่ยตียากว่าตัวนี้ดูดูสิโน้ตย้อนนี่จะตียากว่าเนาะตามมาเหรอเนี่ยเอาไปนี่มาเลยฮัลโหลโชติยาตมาเรียนมีใจเนี่ยบ้าอายุเนี่ยมีโน้ตสิโน้ตมีเรื่องอายุมีชีวะเนาะ ใช่ไหมเสียงอะไรเสียงเทียบอายุเทียบท่านไอ้คุณเสียงนายเด็กกว่าจีบุญยี่นี่นะจีบุญยาจ้าเจ้าละเนาะเอ็งหมดน้ำยี่นี่กันละดูสิเนาะมาเหรอมาแต่จีมาจัดจ้าเลยนวลนักองค์นั่นยี่นี่กันละเรื่องอายุเนี่ยนี่เลยเยี่ยนนี่เรื่องอายุน่าดูอะไรนะมาเหรอ เราอุดรู้มาบ้าอายุเนี่ยมันดีใช่ไหมบ้าพี่รู้เลยสิว่ากูเนี่ยเนี่ยไม่กูเนี่ยไม่อายุเนี่ยขาดยาเลยมั้ยเนี่ยนะบ้าพี่รู้ดูงานไม่อายุยาวอะไรกันดูงานไม่ใช่ไอ้อายุกูที่คอมีอยู่เท่าไหร่ยังรับเท่าไหร่เนาะบ้าพี่รู้ดูยังไงสิ่งที่เราอยู่ในท้องเนี่ยเท่าไหร่ อะไรอะไรสิ่งที่เราอยู่ก้อนยิ่งสิ่งที่ไม่ดูอะไรทุกสิ่งนะเอ็นเราสิ่งเราอยู่สิ่งนะกูเจ้าใจเลยเว้ยเราเทิดอะไรเนาะมาบ้าพี่อ่ะตัวเจ้าเลยเว้ยเทิดอะไรเจ้าชินเลยเว้ยปีเลยเนาะมาบ้าพี่เจ้าเลยเว้ยเจ้าใจเลยเว้ยตัวเจ้าเลยเว้ยอย่าชูรูระ แต่กองต้องอายุรู้สูงเลยเนาะมาบ้าพี่เจ้าหน้าวันนี้สวยอีกเลยกูเจ้าหน้าวันนี้อายุเยอะแล้วเธอคุณจะอยู่นานเลยหรือไม่เนาะมาบ้าพี่เจ้าเคยร้ายป่ะตัวดูสิกูตัวอยู่ในลูกกูมาโทรศัพท์มาบ้าพี่เจ้ากูตัวอยู่ในลูกกูมาร่างกายมาบ้าพี่ ตัวดูสิเด็กกี่สานเนาะที่เป็นอายุงงงยอดดีกูเป็นยารู้กองต้องสูงเลยอายุไม่เยอะมาบ้าพี่เจ้าเราหาที่ใช้ของอีท่าของพี่ยาอายุไม่ก้าวหน้าไม่ใช่ไหมใช่เปล่าพี่เจ้า
Kau ni terlalu bagus dia, banyak orang tanya dia, dia ni lom pula, dia banyak cerun lom pula. Mama lepas ya? Yes, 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 biar aja, no? Mama lepas. Dia aku cerun lom tanya dia ni lom pula, banyak no. Mama, tanya dia, cerun lom dia ni aku, no? Kami bawa banyak sih, tadi dia jauh, tadi dia jauh ni jauh, tadi dia macam ni nak, macam ni nak tadi bapak. โอ้ราพยาเสียตู้เจ้าเนี่ยลาไทยมาเจ้าเนี่ยดีกว่านี้ลาไทยอะกองลาลูกดีดอดาดีทั่วนี่ไอ้ดอดาทั่วเด็ดจีบาบีดอดาทั่วเด็ดจีเนี่ยมามีมาลองดีเดียวนะเอาไปดีเนาะจีนั่นเลยพยายามจะดอดาพิจารณาเลยพยายามจะเก่าเนี่ยอายุเนี่ยเท่าไหร่เนาะมามาเลยนี่เป็นอายุของพี่เนี่ยไอ้ฟ้าอายุเนี่ยมามันนี่เนี่ย เจ้าหน้าเรก้าไอ้ที่อายุมันโตมาเขาเสียรู้ยังอู้มาไปเลยเยอะเลยไอ้นาลูกตัวเท่าไหร่ไปอายุมันสูงสวยมันเท่าไหร่โตยังไงก็ต้องเท่าไหร่นั่นเดียวแล้วเนาะมาเถอะแค่ตัวสูงเท่าไหร่ย้อนอีโตมันจะดีจ้าละโน้ตสิกูว่าโน้ตสิ่งที่กูบอกมาเถอะที่เดียวมีอะไรลูกอู้โน้ตสิ่งอู้โน้ตสิ่งบ้ามาตาจีโน้ตเซเลยบ้าพี่ นั่นนี่แหละเนาะนั่นนี่แหละเนาะอะไรโดนนี่แหละฮะที่เจ้าโดนได้จังอาตานยาวนี่แหละมามาเนี่ยเนาะอาตานยาวนี่แหละมั้งเซลล์นี่แหละเป็นไปไม่ได้เซลล์เลยนี่แหละมั้งฮะ จีบีตัวมาจะจีบีตัวมาเราไม่รู้เลยยาวนะฮะตานยาวมีราสุยเนี่ยโอ้ตานยาวมีนานีมั้งนี่เอาไปอ่ะนะเซลล์มีนานีราสุกูไม่เซลล์เนี่ยดูมีอะไรเซลล์ยินดีว่ากูเนี่ยยามที่ถ้าเรามีกูไปดูว่าวุ้นเส้นกูจีดองจีนอะไรอยู่อาเป็นกับบาร์สอย่างนั้นมันนี่เรื่องวาดอะไรก็ล่ะ เซลล์เลยนี่นะโมกุมาเซลล์อุดมเซลล์โมกลาจีเซลล์ตัวนี้ใช่ไหมไม่ได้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 กลาจีเซล
ါလေးနဲ့ဆဲပြီးလမ်းထွက်လာပြီးတော့အင်းကြီးကနေနော်မှန်ပါဗျာသူစိတ်ညံ့တာနေဆဲလို့လည်းခိုင်လိုက်သူစိတ်နာမည်လည်းပါလာနော်ငါဆဲတယ်လို့ဒီမှာငါလေးအဓိကသောသောပြောတယ်အဆုံးအဆုံးဤသောမိအတ္တနော်မှန်ပါဗျာငါဆဲတယ်ဆိုတယ်တရားကဖြစ်လာမင်းဆဲတာမဟုတ်ဘူးသူကလေထုတ်ဟုတ်လားလေထောက်နေတာသူတည်သူတမတာမင်းအဲ့ဒီအတာကိုကြားယုံကြားပါတဲ့သူကပြောတာနော်မှန်ပါဗျာမင်းတို့ကကြားယုံဖို့ခွင့်နဲ့ဈေးဆိုးပြီးတော့အယောင်ဆိုးပြီးတော့အတိဘယ်တွေဖွင့်ပြီးဒီကောင်ငါဆဲတယ်လို့တမလိုက်တာအဲ့ဒါကြောင့်ဟောရင်ထဲမှာမိလာတောက်တာဒေါသမိတောက်တာနော်အဲ့လိုဒေါသမိတောက်လာခြင်းအားဖြင့်သူတို့ဘဝတစ်ခုဖြစ်မလာဘူးလေလာပါလားသံသရာတခုစလာပြီနားကနေသံသရာစလာတယ်နော်မှန်ပါဗျာကိုယ်လက်စားချင်းချင်းစိတ်ပေါ်လာတယ်ကိုယ်စမောရုံးတုံးပါးကြီးဖြစ်ဒီကောင်းတော့ဘယ်လိုပြန်လုပ်မလဲညာလို့ပြန်လုပ်မလဲဆိုတဲ့ဒေါသစိတ်တွေဖြစ်နေတာဟာအကုသိုလ်သံသရာကြီးလဲနာဝိဇ္ဇာနဲ့တဏှာပေါင်းပြီးတော့မှန်ပါဗျာဒိဋ္ဌသောဥပ္ပါဒိသံသရာကြီးလဲနာဥပါဒံဝင်လာတယ်တန်ရောစဉ်အားဖြင့်ပြောရပဋိကတန်ရောစဉ်ဘောလာကိုပြီးပြီးအလုပ်တွေလုပ်နေရတာမပြတ်နိုင်ဘူးလားမှန်ပါဗျာစိတ္တမပြောနဲ့မုန်းလာနဲ့တောင်တော့ပြင်မနေပြီဟုတ်လားမှန်ပါစိတ္တရနဲ့ဆိုကျုံလိုက်စားဟာယုံလိုက်စားဟာနဲ့ဝိုင်းနဲ့ဖက်ဖက်ဆိုဥစ္စာတွေကိုတော့ချလိုက်နော်မှန်ပါဗျာပြင်မမှတော့မသိဘူးလားလို့အဲ့တော့မုန်းနဲ့အာယုံနဲ့တောင်မှသံသရာဆိုတာကဖြတ်လို့မရနိုင်ဘူးအဲ့ဒါလေးကိုဘုရားကပြမထမ်းပေးတယ်ဘုန်းကြီးကျောင်းသွားမှတ်ဖို့ပြောတာမဟုတ်ဘူးနော်မှန်ပါဗျာအဲ့ဒီအချိန်လေးတွေမှတ်ဖို့ပဒေါသစိတ်တံပဒေါသစိတ်တံပဇာနာတိဒေါသစိတ်ဖြစ်လာဒေါသစိတ်ဖြစ်မှသိဆိုတာဟ
哦，俺多大岁数了？不叫人家的，光骂来，我骂了去。人家的这么大，没多大毛病啊？毛病没啊？家的城里哎，那那没叫拉皮的，多大大不叫拉不住。妈的啊！不叫来拆掉嘛？那说来，今天买个毛要嘛？今天晚要嘛？多大钱的没听？不盈利过来多大钱的呀？哎，就家的城里，人家送嘛的，俺多大岁数了？啊？那个俺没偏打那一家，没打那路偏来，那个是地方主家吧？是吧？那个地方主家的他们，要你多少嘛？那比多多，新年年里问题，人家那边的多少是在铺垫咯，两家店咯，就是，人家泥来的是在用的泥来那铺来吧？谁家那么硬咯？就爸爸给他堆六百斤啊！除了挨的钱嘛，从别的从别钱嘛，没东西。妈不娘的，妈妈没媳妇，妈不娘的，是吗？为啥个我干妈我不娘？我顶内容，哎呀，没听来。妈妈不娘，是吗？哎，你啊，你个多大岁数了？起码低，低了，哎，你低了，听你嘛。多大叫拼命打不打？谁是第二多？喏。哎，你弟弟也骗回来，老大三百多五十多，我六百嘛多啊！哦，你弟弟亲家也买了一家，租了一家呗，啊？都跟人家家里家买啥位置的了，菜啥位置的，生意都在来。我的妈，都要包他的，各种那的家伙要不要？要多少钱？保证给你，问了喽。我的妈那边老大这家没撇清，老大年轻的五多。你多大是好的，喏、啊？妈妈的呀！现在说年纪冇得负担，好啦。妈妈的呀！还是老来多大年纪多啊？过一年嘛，对耶。过过过，养皮的，好啦。过过过，养皮的，养的不多大养的，啊？过去啊，出来没忙的样的，那些这些的多大的都养的对，变多的。啊，妈妈的啊！哎，那个根子啊，啊，地里个，这地里呢，青青青青的，家里那样的啊，吹，谁来抓皮，谁来抓，这里啥的高高低低，我问问呢，没该我先拿，你先拿来，啊，妈妈的，哎，那个我先拿，拿的卡的，新进来这个嘛，进来，大大个新疆，大大个新疆，你不咋那，是吧？那问问呢，几天呢，没该几天，六天的新疆，几句话拿。哎，我亲戚来人，彩礼包都就那谁给的，第二多哎，啊，第二多少？彩回来了，龙龙炯炯到了呀，这阿弟，凭什么老板一年给啥的嘛？一年多啊？一年多啊？啊，彩回来啥啥啥回来嘛？哈啦回来，是不是啊？也漂亮啊？那么的啊？哪个是多大是青年？那种没什么话，楼房里的个啥的，啊，都假的，假的，那种，这假不一点啊。江南人这么木，一般人都这么。哎喽，大多大水田，大多大水田你不咋那的，大哪个水田，大哪个水田你不咋那的。哎呀，那个身上青筋阿片，那等都在头嘛，起码拉路对，弄的呀你。老的呀。那得六天马尾活，六天马尾属于那个，多牛的家都。牛的家那么老的啊！别上班看哪里嘛，天天冻得不要啊！哎，你别上班嘛，包哪的阿勇的，我天天真的的，牛的都没得地干了，这压力压哦，天冻阿冻家娃。